Hi guys, welcome to Dimple Galaxy. ତ ଆଜି ଆମେ ଯାଉଛୁ ଗୋଟେ ପିକନିକ୍। ଏଇ ସିଜନରେ ପିକନିକ୍ ଆପଣଙ୍କୁ ଲାଗୁଥିବ ଯେ କ'ଣ ଚାଲିଛି, ତ ସେମିତି କିଛି ନାହିଁ। ଏଟା ୱେଦର ବି ଭଲ ଅଛି। ତ ଏବେ ଯାଉଛୁ ଆମେ, ତାପରେ ଜାଗା ଉପରେ ପହଞ୍ଚିଲା ପରେ ଆମେ କହିବୁ କି କୋଉ ଜାଗାରେ ପହଞ୍ଚିଲୁ, କେମିତି କ'ଣ ହେଲା ସେଟା ଦେଖେଇବୁ। ଚାଲନ୍ତୁ ଏବେ। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖୁଥିବେ ଆଜି ୱେଦର ବି ମାନେ not bad, ଭଲ ହିଁ ଅଛି। ମାନେ କହିବାକୁ ଗଲେ ହାଲକା ଫୁଲକା ଜଷ୍ଟ ମାନେ ଡ୍ରିଜଲିଂ ହଉଛି, ଯୋଉ କୁହନ୍ତି ପୁରା ସ୍ପ୍ରିଙ୍କଲ ହେଲା ଭଳିଆ ଜଷ୍ଟ ବର୍ଷା ହଉଛି। ଆଉ ଦେଖନ୍ତୁ ଏବେ ପୁରା ୱେଦର ବି କ୍ଲିୟର ହେଇଗଲାଣି। ଜଷ୍ଟ ମାନେ ବାହାରିଲା ବେଳକୁ ହାଲକା ବର୍ଷା ହଉଥିଲା, ପୁରା କ୍ଲିୟର ହିଁ ଲାଗୁଛି ଆକାଶ ପୁରା ମାନେ ହ୍ୱାଇଟ୍ ଆଉ ସ୍କାଏ ଆପଣ ଦେଖିପାରୁଥିବେ। ତ ଭଲ ଲାଗୁଛି। ଏଇ ତ ବାଙ୍ଗାଲୋର ୱେଦର, ସଡନ୍ ମାନେ ଏମିତି ଥଣ୍ଡା ଥଣ୍ଡା ଲାଗୁଥିବ, କେତେବେଳେ ସଡନ୍ କିନା ବର୍ଷା ହେଇଯିବ। ତାପରେ ଆମେ ଯେହେତୁ ଟିକେ ଯାଉଛୁ ଏବେ ଟିକେ ହିଲ୍ ଏରିଆକୁ, ତ ସେପଟେ ମେବି ଦେଖିବା କେମିତି ଲାଗିବ ୱେଦରଟା ଜଣା ନାହିଁ, ବଟ୍ ଲାଗୁଛି ଭଲ ହେଇଥିବ। ଭଲ ହିଁ ଥାଉ, କାରଣ ଆମେ ଯୋଉ ଛୋଟ ପିକନିକ୍ ଆରେଞ୍ଜ କରିଛୁ ଆଜି, ନହେଲେ ସବୁ ଖରାପ ହେଇଯିବ ଯଦି ବର୍ଷା ହେଲା। ଫାଇନାଲି ଆମେ ଯୋଉ ପହଞ୍ଚି ଯାଇଛୁ, ପୁରା ଅଲରେଡ଼ି ବର୍ଷା ହେଇକି ଯାଇଛି, ଦେଖନ୍ତୁ କେମିତି କାଦୁଅ ଟାଇପ୍ର ହେଇକି ଅଛି। ତ ଆପଣମାନେ ଦେଖୁଛନ୍ତି ଯୋଉଟା, ଏଇଟା ସେମିତି ପିକନିକ୍ ଏରିଆ ସେମିତି ନାହିଁ କିଛି ଡେଡିକେଟଲି। କହିବାକୁ ଗଲେ ଟୁୱାର୍ଡସ୍ ନନ୍ଦୀ ହିଲ୍ ଆମେ ଯାଉଥିଲୁ, ତ ଲେଫ୍ଟ ସାଇଡ଼୍ରେ ଜାଗାଟା ଆମକୁ ଭଲ ଲାଗିଲା, ଭାବିଲୁ ଏଇଠି ହିଁ ଅଟକି ଯିବା। ସେଇ ଆଗରେ ଟିକେ ମାନେ ଅଛି ଗୋଟେ ସ୍ପେସ୍ ଅଛି, ସେଠି ବସିକି ମାନେ ଖାଇ ପିଇ ହବ ବି। ଆଉ ଏପଟେ ଭ୍ୟୁଟା ବି ବହୁତ ସୁନ୍ଦର ଲାଗୁଛି, ମାନେ ଜଷ୍ଟ ମେନ୍ ରୋଡର ସାଇଡ଼୍ରେ ହିଁ ଅଛି। ତ ଚାଲନ୍ତୁ ଯିବା ସେ ଜାଗାକୁ ଏବେ। ଚଲୋ, ଚଲୋ, ଚଲୋ। ଏ ସେ ଶିଉଳି ହେଇଛି ଦେଖିକି। ଝୁଲି, ହଁ, ହଁ, ଆଣିବା। କିନ୍ତୁ अच्छा लोकेशन मिला। ଖାଇବା ଅଲରେଡ଼ି ପ୍ୟାକ୍ କରିକି ନେଇ ଆସିଥିଲୁ, ଆଉ ଖାଲି ଖୋଜୁଥିଲୁ ଗୋଟେ ବଢ଼ିଆ ଜାଗା, ଯୋଉଟା କି ମିଳିଗଲା। ଗୋଟେ ପାହାଡ଼ ଅଛି, ଏପଟେ ଆମକୁ ଗୋଟେ ଭଲ ଜାଗା ମିଳିଗଲା। ଖାଇବା ଆଉ ଆମେ ଖାଇବା, ଆମେ ଖାଇବା, ଆମର ସବୁ ଠିକ୍ ଠାକ୍। ଆମେ ଆଉ ଗରମ କେତେବେଳେ କରିବ କର। ଗରମ ଏତେ ପବନ ହଉଛି, ହେଇପାରିବନି, ସବୁ ଉଡେଇ ଫୋପାଡ଼ି ଦବ। ଏଠି ଖାଇଦବା ଆଉ। ହଁ, ମତେ ଦିଅ, ହଉଛି ଇଏଟା। ତମେ କାକୁଡ଼ି କାଟ। କ୍ଷୀର ଏତେ କଳା କଳା ହେଇଛି କଣ? ସେୟା ଧୁଆ ହବ। ଏଇଠି ପାଣି ଅଛି ନା, ଧୋଇଦିଅ, ତଳେ ପଡ଼ିଛି। ଜମିଛି ପାଣି, ସେଇଠି ଧୋଇଦିଅ। ସବୁ ଗୋଟେ ଥର ପୁରେଇକି ଧୋଇଦବା ହବ? ନା, ନା, ଛଡ଼େଇ ଦିଅ, ଛଡ଼େଇକି ଧୁଅ। ସାଲାଡ଼ ବର୍ତ୍ତମାନ ତିଆରି ହେଉଛି। ଫାଷ୍ଟ ସାଲାଡ଼ ଖାଇବା ତ ଅଲରେଡ଼ି ଆମେ ବନେଇକି ନେଇ ଆସିଥିଲୁ, ଆଉ ଏଇଟା ହିଁ ବାକି ଥିଲା। କି ବଢ଼ିଆ ପବନ ହେଉଛି ଏଠି। ଭାବିଥିଲୁ ଟିକେ ଗରମ କରିବୁ, ଏମିତିରେ ଖାଇବା ଗରମ ଅଛି, କିନ୍ତୁ ଷ୍ଟୋଭ୍ ଲଗାଇବାକୁ ପସିବୁଲ୍ ନୁହଁ। ଦେଖନ୍ତୁ ଏପଟେ ଭ୍ୟୁଟା ମୁଁ ଦେଖାଉଛି। ନନ୍ଦୀ ହିଲ୍ ପାଖରେ ହିଁ ରୁଟ୍ଟା, ମାନେ ଜଷ୍ଟ ଲେଫ୍ଟ ସାଇଡ଼୍ରେ ଦେଖିଲୁ ଭଲ ଜାଗାଟେ ଅଛି, ତ ଭାବିଲୁ ଏଇଠି ଖାଇଦେବୁ। ଆମକୁ ବାସ୍ ଏମିତି ଟିକେ ଗ୍ରିନେରୀ ଗ୍ରିନେରୀ ଜାଗା ହିଁ ଦରକାର ଥିଲା। ପୁରା ପାହାଡ଼ ତଳେ ଆମେ ବସିଛୁ। ପବନ ଏତେ ଜୋରେ ହେଉଛି ଯେ ଖଲିଟାକୁ ନ ଧରିଲେ ଉଡ଼ିଯିବ ସବୁ। ପାଗଟା ଭଲ ଅଛି। ପାମ୍ପଡ଼ଟା ନିଅ। ଅନେଇ ଟିକେ କ୍ୟାମେରାକୁ ସମସ୍ତେ। ଅନାଅ ଟିକେ। ଇଏ ଆମ ଜାଗା ରେଡି, ଆମେ ଖାଇବୁ। ବା ଭୋକ ହେଲାଣି। ଏବେ ଧୁଆଧୁଇ ଚାଲିଛି ଏଣ୍ଡ ଆମେ ଏଇଠି ବାହାରେ କିଛି ବି ପକେଇବୁନି। ଯଦି ବି ବାହାରେ ଆସିକି ଖାଇଲୁ, ନ ପକେଇକି ସବୁ ଆରାମସେ ଗୋଟେ ପ୍ଲାଷ୍ଟିକରେ ପୂରେଇକି, ଭାଇ ଆମର ସେଠି ପୂରଉଛନ୍ତି, ସେଇଥିରେ ପୂରେଇକି ଆମେ ଫୋପାଡ଼ିବୁ ନେଇକି ଡଷ୍ଟବିନରେ। ଅପରିଷ୍କାର କରିବା କଥା ନୁହଁ। ସ୍ୱଚ୍ଛ ଭାରତ ଅଭିଯାନ ଚାଲିଛି, ଆମେ ଚାରିଆଡ଼େ ଯଦି ଅପରିଷ୍କାର କରିବା ତାହେଲେ ଏଇଟା ଠିକ୍ ହବନି ନା। ଏଣ୍ଡ ଏତେ ନ୍ୟାଚୁରାଲ ସିନେରୀ, ଏତେ ମସ୍ତ ଲାଗୁଛି ଏଠି। ଯୋଗକୁ ଆମକୁ ବହୁତ ଭଲ ଜାଗାଟା ବି ମିଳିଗଲା। ପୁରା ଦେଖନ୍ତୁ ସିନ୍। ଆମେ ଆରାମସେ ଖାଇସାରିଲୁ। ଏବେ ଆମେ ଚାଲିଲୁ ନନ୍ଦୀ ହିଲ୍, ଏପଟ ସାଇଡରେ ହିଁ ନନ୍ଦୀ ହିଲ୍ଟା। ସେମିତି ବି ରୋଷେଇ କରିବା ଚକ୍କରରେ ବାହାରିଥିଲେ ବି ଆମେ ଡେରି କରିଥାନ୍ତେ। ଆମ ଘରୁ ବାହାରିଲା ମାନେ ଡେରି ହେଇଥାନ୍ତା। ଆଉ କେତେବେଳେ ରୋଷେଇ କରିଥାନ୍ତେ, ଖାଇଥାନ୍ତେ ଯାଇକି। ଜୋର। ଜଙ୍ଗଲ ଜଙ୍ଗଲ ପଡ଼ିବ ପଛକୁ। ପୁରା। ଫାଇନାଲି ଆମେ ଆସିକି ପହଞ୍ଚିଗଲୁ ନନ୍ଦୀ ହିଲ୍ରେ। ଆଗରୁ ଆମେ ବି ଆସିକି ବୁଲିଥିଲୁ, କିନ୍ତୁ ଏଥର ଆମେ ଜଷ୍ଟ ଏନ୍ଜୟ ପାଇଁ ଆମେ ପଳେଇ ଆସିଛୁ। ବହୁତ ହି ହାଲିଆ ଲାଗିଲାଣି। हवा खतरनाक तेज है आज नंदी हिल्स में। କରୁନ, ହାଁ କର। ହାଁ କର, ହାଁ କର, ହାଁ କର। ହାଁ କର। କରୁନ।